ກ້ອງ ກ້ອຍ ກອກ ເລື່ອງເລົ່າຂົນຫົວລຸກ. ຫຼາຍຄົນກໍຊິມີປະສົບການການຫຼິ້ນຜີຖ້ວຍແກ້ວ. ມັນເປັນການລະຫຼິ້ນທີ່ຊວນຂົນຫົວລຸກ. ປະສົບການແຕ່ລະຄົນທີ່ໄດ້ເຈີກໍຊິແຕກຕ່າງກັນໄປ. ຜົມກໍຊິຂໍຫຍິບເລື່ອງມາຈາກເວັບພັນທິບ ກັບຊື່ເລື່ອງວ່າ ປະສົບການຜີຖ້ວຍແກ້ວ. ເລື່ອງນີ້ຜົມກໍຊິຂໍເອີ້ນຊື່ຕົວລະຄອນວ່າມຸກ. ຕອນນັ້ນມຸກຮຽນຢູ່ ປ.5 ຢູ່ໂຮງຮຽນແຫ່ງໜຶ່ງໃນເຂດປະລິມົນທົນ, ກໍຊິເປັນໂຮງຮຽນເອກະຊົນ. ແຕ່ຂໍບອກໄວ້ກ່ອນ, ໂຮງຮຽນແຫ່ງນີ້ກໍຊິເຄີຍເປັນໂຮງພະຍາບານມາກ່ອນ, ແລ້ວຫຼັງຈາກນັ້ນກໍໄດ້ກາຍມາເປັນໂຮງຮຽນສອນໜັງສື. ມັນກໍຊິມີຕຶກຫຼາຍຕຶກ, ຫຼາຍອາຄານ, ແລ້ວກໍຊິມີສະໜາມກວ້າງ ຫວ່າງທາງກາງໂຮງຮຽນ. ສະໄໝທີ່ມຸກຮຽນຢູ່, ມັນກໍຊິເປັນຕຶກໄມ້ ທັງຊັ້ນເທິງກັບຊັ້ນລຸ່ມ. ໜ້າຫ້ອງມັນກໍຊິມີຕົ້ນໄມ້, ມັນກໍຊິເບິ່ງຄຶ້ມໆແດ່. ແລ້ວຕອນແລງຂອງມື້ໜຶ່ງ, ຕອນນັ້ນມຸກກັບໝູ່ກໍເກີດຄວາມຄິດວ່າ ຢາກຫາຫຍັງຫຼິ້ນຄັກໆແດ່, ກໍຄິດໄດ້ວ່າ ຢາກຫຼິ້ນຜີຖ້ວຍແກ້ວກ່ອນຊິເມືອບ້ານ. ຊຶ່ງຕອນນັ້ນມັນກໍຊິເປັນເວລາຊິເລີກຮຽນແລ້ວ, ກໍຊິບໍ່ມີຄູມາເຝົ້າ. ນັກຮຽນກໍຊິພາກັນນັ່ງຖ້າລົດຕູ້ຂອງໂຮງຮຽນ, ເລີຍເຮັດໃຫ້ໄດ້ນັ່ງຫຼິ້ນກັນກັບໝູ່. ຕອນນັ້ນກໍຍັງຈຳຊື່ໝູ່ໄດ້ຄູ່ຄົນຈົນຮອດມື້ນີ້ ວ່າມີໃຜຫຼິ້ນແລ້ວເຈີໜັກແດ່ ຫຼືວ່າຊວຍ. ຕອນນັ້ນໝູ່ກໍຄິດວ່າກໍຕ້ອງຊວຍຄືກັນ ເພາະວ່າເປັນຄົນຊວນຫຼິ້ນ. ປົກກະຕິແລ້ວ ການຫຼິ້ນຜີຖ້ວຍແກ້ວ ມັນກໍຊິມີກະດາດຂຽນຕົວອັກສອນ ແລ້ວກໍແກ້ວອີກໃບໜຶ່ງ. ຖ້າດີຂຶ້ນມາແດ່ ມັນກໍຕ້ອງມີທູບ. ແຕ່ຕອນນັ້ນ ແຕ່ລະຄົນກໍບໍ່ໄດ້ເອົາຈິງເອົາຈັງຫຼາຍ, ກໍພາກັນຫຼິ້ນພໍມ່ວນໆ, ມັນກໍເລີຍບໍ່ມີທູບ. ຫຼັງທີ່ຈາກຫຼິ້ນແລ້ວ ມັນບໍ່ມ່ວນຄືຕອນຫຼິ້ນແລກໆ ເພາະວ່າຕອນນັ້ນເທົ່າທີ່ຈຳໄດ້ ກໍໃຊ້ແກ້ວທີ່ເອົາໄວ້ກິນນ້ຳນັ້ນແຫຼະ. ແລ້ວລະຫວ່າງທີ່ຫຼິ້ນໆຢູ່ ມັນກໍຊິເຄື່ອນໄປເອງ, ແຕ່ຕອນນັ້ນໝູ່ກໍບໍ່ຄ່ອຍເຊື່ອປານໃດ ເພາະຄິດວ່າໝູ່ເປັນຄົນຊຸກ ເປັນຄົນຍູ້ໄປ, ເພາະວ່າການຈັບແກ້ວມັນກໍຕ້ອງຈັບຄົນລະນິ້ວ, ໃຊ້ນິ້ວຈິ້ມໄວ້. ມັນຕ້ອງມີຄົນໃດຄົນໜຶ່ງດັນແກ້ວຕາມສະເຕັບ. ເຫັນແກ້ວມັນເຄື່ອນທີ່ ກໍໄດ້ພາກັນເບິ່ງໜ້າກັນວ່າໃຜເປັນຄົນດັນ, ແຕ່ກໍບໍ່ມີໃຜຍອມຮັບ. ຕອນນັ້ນກໍເລີ່ມພາກັນຢ້ານແລ້ວ ກໍເລີຍເລີກຫຼິ້ນ. ແລ້ວມັນກໍຊິມີໃຜຄົນໜຶ່ງນີ້ແຫຼະ ທີ່ຂະຫຍຳກະດາດທີ່ໃຊ້ເປັນກະດານ. ໝູ່ອີກຄົນໜຶ່ງກໍໄດ້ເວົ້າວ່າ ຕ້ອງເອົາໄປຝັງດິນໃຕ້ຕົ້ນໄມ້. ຕອນນັ້ນໝູ່ກໍຍັງເດັກນ້ອຍຢູ່ ກໍເລີຍບໍ່ໄດ້ຮູ້ຫຍັງ, ແຕ່ກໍຍັງຈຳໄດ້ແມ່ນສຸດໆວ່າ ຫຼັງຈາກທີ່ຫຼິ້ນແລ້ວ ມັນກໍຊິມີໝູ່ຜູ້ຍິງຂອງມຸກສອງຄົນ, ແຂນທັງສອງຂ້າງມັນກໍຄືກັນກັບວ່າຖືກເລັບໃຜມາຂີດເປັນຮອຍຍາວເລີຍ, ແລ້ວມັນກໍຊິມີເລືອດຊິບໆອອກມາ. ແລ້ວໝູ່ສອງຄົນນັ້ນກໍຢ້ານ, ແຕ່ກໍບອກວ່າບໍ່ໄດ້ຮູ້ສຶກເຈັບຫຍັງ. ແລ້ວແຜນີ້ມັນມາແຕ່ໃສ? ແລ້ວຄືມາເປັນພ້ອມກັນທັງສອງຄົນ? ຕອນນັ້ນກໍພາກັນຕົກໃຈ. ມຸກກໍໄດ້ບອກວ່າ ແບບນີ້ບໍ່ເອົາແລ້ວ, ບໍ່ຫຼິ້ນແລ້ວ. ຕອນນັ້ນກໍຮູ້ສຶກຜິດ ເພາະວ່າເປັນຄົນຊວນໝູ່ຫຼິ້ນນຳ. ພໍພາກັນຫຼິ້ນແລ້ວ ກໍເລີຍໄດ້ພາກັນແຍກຍ້າຍເມືອເຮືອນກັນໄປ. ຈົນຮອດຄູ່ມື້ນີ້ກໍຍັງຈຳບໍ່ໄດ້ເລີຍ ວ່າສະຫຼຸບມີໃຜຝັງກະດາດໃບນັ້ນຫຼືບໍ່? ແລ້ວແຂນຂອງໝູ່ ໃຜເປັນຄົນຂີດແຂນຈົນເລືອດອອກ ແຕ່ບໍ່ຮູ້ສຶກເຈັບ? ມັນກະຊິເປັນປະສົບການທີ່ແປກ. ແລ້ວຂໍບອກໄວ້ກ່ອນວ່າໂຮງຮຽນແຫ່ງນີ້ ບາງຫ້ອງກະເຄີຍເປັນຫ້ອງເກັບສົບ. ຕອນນັ້ນໝູ່ກະເຄີຍໄປນັ່ງຮຽນແລ້ວ ແລ້ວມັນຄືກັບເຂົາທາສີບໍ່ຄ່ອຍດີ. ຕອນນັ້ນກະເຄີຍເຈີຄາບເລືອດວາງຜະໜັງຫ້ອງນຳ ແຕ່ຕອນນັ້ນເປັນເດັກນ້ອຍ ກະຮູ້ຢູ່ວ່າມັນເປັນຄາບເລືອດ ແຕ່ກະບໍ່ໄດ້ຄິດຫຍັງ ແລ້ວກະປ່ອຍຜ່ານໄປ. ເລື່ອງມັນກະຊິມີປະມານນີ້ແຫຼະ. ຖ້າໃຜມັກ ຝາກກົດໄລ້ກົດແຊໃຫ້ນຳເດີ້.